ଆଜକେ ଆମର୍ ନାଁ ଗୋ ପିଲା, ତମେ ଆମର୍ ନାଁ ଗା ପଚରାଲ, ଆମେ ଚାରି ଯୁଗର୍ ନାଁ କହିଦେନୁ ଗୋ ପିଲା। ହେଲା କା? ନାଇଁ ହେବାର୍ ତ। ହେ ନନୀ, ନାଇଁ ହେବାର୍ ତେଲ୍ ବୋଲୁଛନ୍। ଆର୍ କାଣା ରହେଲା ଯେ ପଚର ତ ପୁନି। ଯେ ନା ଗୋ ମା। ଆର୍ କାଣା ରହେଲା ଗୋ? ଆର୍ ସେ ତିନଟା। ସେ ତିନଟା ବୋଲେ କାଣା? ରାଧିକା। ଯେ ନା ଲୋ ବହୁ, ସେ ତିନଟା ନାଁ ପରେ କହ। ମୋର ରାସ ଲାଗିଛି, ରାଧା ବୋଲିନୁ ମାତା ଗର୍ଭରେ ନୁନି ଜୀବ ଜପୁଛି। ରାଧା ବୋଲିନୁ ମାତା ଗର୍ଭରେ ନୁନି ଜୀବ ଜପୁଛି। ମାମୁଁ ଗୋ, ଧୀରେ ଧୀରେ ଶୁଣୁଥ ପିଲା। ଆଗୋ ରା ଅକ୍ଷରେ ଗଣକପୁରେ ରାସ ଲାଗିଛି, ନନୀ ରେ ମୋର ରାସ ଲାଗିଛି। ରାଧା ବୋଲିନୁ ମାତା ଗର୍ଭରେ ନନୀ ଜୀବ ଜପୁଛି। ରାଧା ବୋଲିନୁ ମାତା ଗର୍ଭରେ ନନୀ ଜୀବ ଜପୁଛି। ହେ ନନୀ, ରା ଗଲା, ତାର୍ ପରେ କାଣା ଆସବା ଗୋ ପିଲା? ହେଟା ବି ନାଇଁ ଜାନବା। ରା ଗଲେ ଧି ଆବା। ଧୀର୍ ପେନ୍ ପତର୍ କାଟେ। ହରବର ହେଲେ ଆଠୁଗଣ ଫାଟେ। ଧୀରେ ଧୀରେ ଯିମା ନାଇଁ କେଁ ଗୋ ମାମୁଁ? ଏ ମା, ଖଟି ଯିବୁ ଆରୁ। ହଁ, ନାଇଁ। ଆର୍ କବାର୍ ବୁଟାକେ ଡରବୁ କେଁ ବୋଲଛୁ ଗୋ ମାମୁଁ? ଆମର୍ ନନୀ ହେନ୍ତାଟା ନାଇଁ, ସେ ସବୁ କରିଦେସନ୍ ମଲମଲିଟେ। ନାଇଁ, ନାଇଁ। ଧରି ଆନବେଲେ ମାରି ଆନସନ୍। ଦେବା ଧୋଇବା ଘର ଜଣା ପଡୁଛେ। ହଁ। ଆଗୋ ଧି ଅକ୍ଷରେ ଧ୍ୟାନର ରତ ଧାରଣା ଦ୍ୱାରେ, ସୁରୁ ନନୀ ଧାରଣା ଦ୍ୱାରେ। ଧାଦି ନାଖିଟା ବାଦ୍ୟ କ୍ଷମତା କାଥି ନାଥିନି ମା ସପତ ସ୍ୱରେ। ଧାଦି ନାଖିଟା ବାଦ୍ୟ କ୍ଷମତା କାଥି ନାଥିନି ମା ସପତ ସ୍ୱରେ। ହେ ନନୀ, ରା ଗଲା, ଧି ଗଲା, ତାରପରେ କାଣା ଆସବା ବନି? ଯେ ନା ଗୋ ମା। ତାପରେ କାଣା ହେବା ଗୋ? ତାପରେ କାର ପୁଡ଼େ ପୁଡ଼େ ଖା। ତୁ ତ ପହେଲା ଖାଇ। ମତେ ଖାଇଲେ ଜିରାବୁ। ଇସ୍, ନି ବି ଖାଇବାର କଥା। ଆଗୋ, ଆଗୋ। ଜିରେ ପାରବୁ ହେ? ଆମର୍ ନନୀ। ତମେ ହେନ୍ତା ନାଇଁ ବଲବ। ହେଁ? 50ଟା 60ଟା ଜିରେଇ ଦେଲେନ। ହେନ୍ତା ନାଇଁ ବଲବ। ଆମର୍ ନନୀକେ ତମେ ନାଇଁ ପାରବ, ଦେଖୁଛ ଠାଟ? ଖାଲି ଦେଖ, ଠାଟକେ ଦେଖ ନ। କେନ୍ତା ଜିରାସନ୍ ଯେ ଜାନ ନାଇଁ। କଲିଅଟା ଭାଙ୍ଗି ପକା ଯିବା ଗୋ। ହେ ନନୀ, କା ଅକ୍ଷରେ କହିଦେମା ବୋଲି? ଆଗ କା ଅକ୍ଷରେ କର୍ମକୁ ଘେନି ଜୀବର ଆତ ଜାତ, ସୁରୁ ବନି ଜୀବର ଆତ ଜାତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଜଣେ ହସ୍ତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଜଣେ ହସ୍ତ। କାଁ ହେଲା ଯେ ଏନ୍ତା ମଲ୍ ମଲ୍ ଝଲ୍ ଝଲ୍ ହଉଛ ବୋଲୁଛେ? ହେଁ? ତମେ ମା ଘରେ ଏନ୍ତା ହଉଛ କି ବନି? ଶାଶୁ ଘରକେ ଗଲେ ଏନ୍ତା ହେଲେ ଚଲବା କେଁ ବନି? ଆଗୋ, ହେଁ? ଇଟା ଖରା ଦିନ କିନି ଗୋ। ଇ ମଲ୍ ମଲ୍ ଝଲ୍ ଝଲ୍ ଭଲ୍ ନାଇଁ ସେ ବନି। ଆଗୋ, ଆଗୋ, ତମର ନିନି ବରଫ ଖାଉଛନ୍ ଏବେ। ହେନ୍ତା କେଁ? ମା, ହଁ। ଏ ଶୁନ ନାନୀ, ଶୁନ ତ ଶୁନ। ତେଲ୍ ଲଗେଇ ଦେ। ଏକ, ଦୁଇ, ତିନ୍ ଗନ ତ ଗନ। ଏ, ଏକ, ଏକ, ଏକ। ହାତ ଦେଖିଦେମି, ଆନ ତ ଆନ। ହେ। ମିଲବା କେନ୍ତା ବର? ହେ। ହେ ତମକେ ମିଲବା କେନ୍ତା ବର? ଇନୁ ଗୁଟେ ବାଛ ତ ବନି। ତମର ଲାଗି ଭଲଟା ଗୁଟେ ବାଛମା ବୋଲଛେ। ହେଟା କେଁ? ଭଲଟା ବାଛିଛ ମାମୁ ଗୋ। ଓ। ହେ ଆଡ଼େ ବାଛୁଛନ୍ ଯେ ଆମର୍ ନନୀ। ଯେ ଆଗୋ। ହଁ। ତମର ନିନି ଲାଗି ବଢ଼ିଆ ପିଲାଟେ ସୋର୍ କରିଛେ। ବଢ଼ିଆ ପିଲାଟେ? ହଏ ଗୋ। ଦେଖେଇ ଦିଅ ତ ପିଲା। ଯେ ଶୁନ ତ, ହେଲେ କାଁ କରବୁ, ତାର ଭୁଜନି ଗୋ ଟିକେ କୁଣାଟା। ଇଆଡ଼େ ଥିବେ କେଁ ବୋଲଛେ ତମର ଆଡ଼ଟା। ଯେ ପସନ୍ଦ କରବ ତ? ହଁ? ମୋର୍ ପସନ୍ଦ। ତମର ପସନ୍ଦ ବେଲେ ତ ଆମର ନନୀ ପସନ୍ଦ ହେବା ଗୋ ପିଲା। ଯେ ଦେଖାମି ତ? ହଁ। ଇଆଡ଼େ ଟିକେ ଆସ, ମୋର୍ ପାଖେ ପାଖେ ଆସ। ଆସ, ଦେଖାମି ଆସ। ଏ ନନୀ, ବରକସ୍ ପିଲା ଗୁଟେ ବାଛିଛନ୍ ନନୀ, ଇ ପିଲାନୁ ଆର୍ ପିଲା ନାଇଁ ପସନ୍ଦ କହୁଛେ ବନି। ଦେଇ ଦେ ମୁନ। ଆଗୋ, ସକାଲୁ ନିକେ ବାହାଲକେ ପଠେଇଦବ ବେଲେ ଆର୍ ତୋରା କ୍ଲିୟର କରିଦେସି। ସବୁ ଛାଞ୍ଚି ଏନ୍ତା କବାର୍, ଏନ୍ତା କିଏ କରିଥିଲେ ବନି? ଏନ୍ତା ପିଲା ଗୁଟେ ତ ମୁଇଁ ଖୋଜୁଥିଲି ତମର ଲାଗି। ଏ ଲଟା ବୁଦା ସବୁ ସଫା କରିଦେସି ବୁଦା। ଦେଖୁଛ? ସବୁ ସଫା କରିଦେସନ୍ ବନି। ହଁ। ଏ ଶୁନ ନନୀ, ଶୁନ ତ ଶୁନ। ଏକ, ଦୁଇ, ତିନ୍ ଗନ ତ ଗନ। ଏ ଶୁନ ନନୀ, ଶୁନ ତ ଶୁନ। ଏକ, ଦୁଇ, ତିନ୍ ଗନ ତ ଗନ। ହାତ ଦେଖିଦେମି, ଆନ ତ ଆନ। ମିଲବା କେନ୍ତା ବର, ହେ ତମକେ ମିଲବା କେନ୍ତା ବର? ହେ ନନୀ, ଏ ମୋର୍ ରାନୀ, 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 ଗେହ୍ଲେଇ ବନି ନନୀ ଲୋ, କଥା ମାନେ ଚାଲୁଥିବ ବନି ମୋର୍। ଏ ମୋର୍ ବନି, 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 ଫୁଲେଇ ବନି ନନୀ ଲୋ, କଥା ମାନେ ଚାଲୁଥିବ ବନି ମୋର୍। ଦେଖ ତ, ଦେଖ ତ, କେନ୍ତା ହେଇଯାଉଛନ୍ ଯେ। ସେ ପିଲାକେ ଦେଖବାର୍ ନାଇଁ ଆର୍ କେନ୍ତା ହେଇଯାଉଛନ୍ ଯେ। ଦେଖ ତ ବୋଲେ ସିନା। ଦେଖବାର୍ ନାଇଁ କି ଚିହ୍ନବାର୍ ନାଇଁ କି ଜାନବାର୍ ନାଇଁ। ଦେଖେଇ ଦେଲେ କି କେନ୍ତା ଔଷଧ ହେଇଯାଉଛନ୍ ଯେ। ଏନ୍ତା ଔଷଧ ଭଲ୍ ନାଇଁ ବନି। ହେଁ? ତାକର୍ ଶାଶୁ ଘରକେ ଗଲେ, ତମର ଶାଶୁ ଘରକେ ଗଲେ କେନ୍ତା କରି ଚଲବ ଜାନିଛ? ହେଁ? ଶାଶୁ ଘରେ ଚାଲି ଚଲନ ମୁଲାଲ, ମାନ ମହତର କଥା, ମୋର ରାନୀ ଲୋ, ମାନ ମହତର କଥା। କାହା ଝି କାହାର ବହ ବଲି କରି ଗୁଲି ହେବା ବାହାର ଭଟା। ଶାଶୁ ଘରେ ଚାଲି ଚଲନ ମୁଲାୟ, ମାନ ମହତର କଥା, ମାନ ମହତର କଥା। କାହା ଝି କାହା ବହ ବଲି କରି ଗୁଲି ହେବା ବାହାର ଭଟା। ହାତ ନାପି କରି କାଣେ ଚାଲୁଥିଲେ, ହାତ ନାପି କରି କାଣେ ଚାଲୁଥିଲେ, ନାଇଁ ଥାଏ କିଛି ଡର, ନାଇଁ ଥାଏ କିଛି ଡର। ହେ ନନୀ, ଏ ମୋର୍ ରାନୀ, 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 ଗେହ୍ଲେଇ ବନି ନନୀ ଲୋ, କଥା ମାନି ଚଲୁଥିବ ବନି ମୋର୍। ଏ ମୋର୍ ବନି, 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 ଫୁଲେଇ ବନି ନନୀ ଲୋ, କଥା ମାନି ଚଲୁଥିବ ବନି ମୋର୍। ହେ ନନୀ, ମାମୁଁ ଘରକେ କୁହ ଯେ, ଆମର୍ ଘରକେ ନାଇଁ ଛାନବେ ନ ବନି। ଓଏ! ନେବାରଟା ନେତି ବୋଲ ତ। ଆଗୋ! ମୋର୍ ସାମାନ ଟିକେ ଖରାପ ଅଛେ। ଆଗୋ ପିଲା, କେନ୍ତା କରି ଆମେ ଯିମୁ ଘରକେ ବୋଲୁଛେଁ? ଯେ ନେବାରଟା ନାଇଁ ଦିଦି। ହଁ, ହଁ। ମୋର୍ ଗାଡ଼ି ପେଣ୍ଟ ହେଇଛେ। ମାମୁଁ ଗୋ, ଇ ଝାର ଜଙ୍ଗଲ ରାତ, ହେଁ? ଇ ବୁଡ୍ଡା ଗାନା ଯଦି ଆମେ ଏକଲା ଯିମୁ, ଆମର୍ ନନୀର ପନତକାନୀକେ ଧରି କରି ଘିଚି ଦେବେ ଗୋ ପିଲା। ଏ ବୁଆ, ହେଟା ଆମର୍ ଆର୍ କିହେ ସାହା ଭରସା ଅଛନ୍ ଗୋ ମାମୁଁ? ଆଜେ କିହେ ନାଇଁ ନ। ତମେ ତ ଆମର୍ ସହାୟିକା, ନାଇଁ ଛାଡ଼ ନି ଯେ ଗୋ ମାମୁଁ। ଏ ଟ୍ରାକ୍ଟରରେ ଯିବ ବା। ଏଁ? ଏ ଛଅ ଚକିଆ ଥି ଯିବ। ଛଅ ଚକିଆ ତ ଡେହକିସି ଗୋ ମାମୁଁ, ଆମକେ ବଢ଼ିଆ ଡର ଲାଗ୍ସି। ବୁଆ, ହେଟା କାଣା କେ ଲେହଟିବା? ତଲ୍ ଉପର୍, ତଲ୍ ଉପର୍ ହଉଥିବା। ହେ ନନୀ, ଯେନ୍ତା କରି ହେଲେ ମାମୁଁ ଘରକେ କହ ଯେ ନାଇଁ ଛାଡ଼ବେ ବନି। ମାମୁଁ, ମାମୁଁ ଗୋ, ମାମୁଁ ଗୋ, ହାୟ ଗୋ ମୋର୍ ଗେହ୍ଲା ମାମୁଁ। ହେ ଆମକେ ନେଇ ଛାଡ଼ ଗୋ, ତମକେ ହେ ଦଉଥିମୁ। ମାମୁଁ, ମାମୁଁ ଗୋ, ମାମୁଁ ଗୋ, ହାୟ ଗୋ ମୋର୍ ଗେହ୍ଲା ମାମୁଁ। ଆମକେ ନେଇ ଛାଡ଼ ଗୋ, ତମକେ ହେ ଦଉଥିମୁ। ହେତେ ଥିଲେ କାଁ କରବୁ ରେ ମା? ହେଁ? ଦେମୁ ବଲସ, ଠକି ଦେସ। କିଏ କହେଲା ଗୋ ପିଲା? ଦେଇଥିଲେ ପାଇ, ପୁନିଥିଲେ ଦାଇ, ଦେଇଥିଲେ ପାଇ, ପୁନିଥିଲେ ଦାଇ। ଆଗୋ ମାମୁଁ, ବୁନିଥିବ ବେଲେ କିନୁ ଯେନ୍ତା କି ଧାନ ବୁନବ ବେଲେ ଦାଇବ ଗୋ ପିଲା। ହଏ ଗୋ। ତମେ ଆମକେ କାଣା ଗୁଟେ ଦେଇଥିବ ବେଲେ କିନୁ ଆମର୍ ନୁ କାଣା ଗୁଟେ ପାଇ ପାରବ। ସତ୍ କଥା। ନାହେଲେ ଆର୍ କାଣା ପାଇବ? ହେଲା ରେ। ଦେଇଥିଲେ ପାଇ, ପୁନିଥିଲେ ଦାଇ, ଦେଇଥିଲେ ପାଇ, ପୁନିଥିଲେ ଦାଇ, ଜାନୁଛୁ ତ ତୁମେ ଗୋ ସବୁ। ଗୋ ମାମୁଁ ଗୋ, ମାମୁଁ ଗୋ, ହାୟ ଗୋ ମୋର୍ ଗେହ୍ଲା ମାମୁଁ, ଆମକେ ନେଇ ଛାଡ଼ ଗୋ, ତମକେ ହେ ଦଉଥିମୁ। ହେ ନନୀ, ଇ ଯେନ୍ ଦେଖ ତ ରାତ୍ କେନ୍ତା ହେଇଛେ ଯେ, ମତେ ବଢ଼ିଆ ଡର ଲାଗ୍ସି ବନି। ହେଟା ସର୍ ଶୁଖି ଯାଏସି। ଆଗୋ, ହେଟା କାଣା କେ ଡରସ? ହେଁ? ଆଁଖକେ ମୁଜି ଦେବ। ଆଁଖକେ ମୁଜି ଦେଲେ ସମୁଦ୍ର ପାର। ସତେ କେଁ? ହଁ, ବୁଝା। ରାତି କିଟି କିଟି ରାତି ଲାଗୁଛେ ଡର। ହସୁଡ଼ି ଜାଗୁଛେ ମାଥାର କେଥର। ରାତି କିଟି କିଟି ରାତି ଲାଗୁଛେ ଡର। ହସୁଡ଼ି ଜାଗୁଛେ ମାଥାର କେଥର। କେହି ନାଇଁ ସାହା, କେ କରବା, କେହି ନାଇଁ ସାହା, କେ କରବା, ରାମ ବୋଲେ ତୁମେ ଗୋ ସବୁ। ହେ ମାମୁଁ, ମାମୁଁ ଗୋ, ମାମୁଁ ଗୋ, ହାୟ ଗୋ ମୋର୍ ଗେହ୍ଲା ମାମୁଁ, ଆମକେ ନେଇ ଛାଡ଼ ଗୋ, ଆମେ ହେ ଦଉଥିମୁ। ମାମୁଁ, ମାମୁଁ ଗୋ, ମାମୁଁ ଗୋ, ହାୟ ଗୋ ମୋର୍ ଗେହ୍ଲା ମାମୁଁ, ଆମକେ ନେଇ ଛାଡ଼ ଗୋ, ଆମେ ହେ ଦଉଥିମୁ। ହଏ, ହଏ, ହଏ। ମଇଲା ରେ। ତାହରି ମିଶ୍ରା ଖୁଆ। ସତେ କହେ। ତୁଇ ତ ବାରି ଛୁଆ ପାଇଛୁ। କାହିଁ ଗଲା ତାର ବୁଆ? ତାର ବୁଆ ଅଛେ ଯେ, ନାଇଁ ନ ଗୋ ପିଲା। ଏ। ତାମିଲନାଡୁ ଯାଇଛନ୍। ତାମିଲନାଡୁ ପଠେଇ ଦଉଛୁ। ହଏ। ପହିଲା ମାସକ ମାସ ବଲ, ଫୋନ ପେ କରୁଥିବା। ହଏ ଗୋ ମାମୁ, ଦିନକ କେତେ ଟଙ୍କା ଜାନଛ? 3000-3000। ମାହା। ମାହା ଗୋ ପିଲା। ପହିଲା ଅଗଣ୍ଡି ଖାଉଥିବୁ ବୁଦା। ହଏ ଗୋ ପିଲା, ଦେଖୁଛ କାଁ? ହଏ ଗୋ ମୋର ମହୁଲ ଗଛ। ହଏ, ହଏ, ହଏ। ହଏ ଗୋ ମୋର ମହୁଲ ଗଛ। ସତେ କାଁ? ନେ ବିହା ହୋଇ ଏନ୍ତା ଅଛ। ମାଇଲା ରେ। ହଏ ରେ ମୋର ନିଆଲି ଫୁଲ। ହଏ, ହଏ, ହଏ। ହସୁଥିସୁ ମୋଲ ମୋଲ। ସତେ କାଁ? ନେ ଦେଖ ନ ହାଡ଼େ ଦେଖ। ନେ ଦେଖ ନ ଇଆଡ଼େ ଦେଖ। କାଁ ହଉଛ ବୋଲୁଛେ? ମୁସୁକି ଯୋଉ ଚେହେରା ରଖ। ସତେ କାଁ? ବଇରି ପିଠି କଟା। ହଏ, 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 ସେ ରଖିଆ। ଇଆଡ଼େ ସିଆଡ଼େ ହୁନେ ବାଡ଼ି। ହଏ, କାଁ ହେଲା ଗୋ? ଏ ବାଡ଼ି। କାଁ ହେଲା ଗୋ? ଭୁଲିଆ ପିଲା ମଲକେ ଦେସି ଅଟା। ବୁଆ, ସତେ କାଁ? ଦେଖ ହାଡ଼େ ଚଟନି ଚୁଟନା ପାଇବ। ଗରେ ପାନ୍ ପିଇବୁ, ଆଗୋ, ଆଗୋ, ହେଲା ନା ବୋଲବୁ। ସତେ କାଁ? କାଣା ଗୋ? କାଣା? ହଏ। ଆଗ ଡେରି ଦେବୁ। ହେ ନନି, ଯାଉଁ ଯିମା ନ ବନେ। ଆଗୋ ବାରି ବାଇଗଣ ଉଲି ମା ମାନେ, ଆଶାଲେ ଫୁଟେ ମୋରି ଗୋ, ତୁମ ଠାନେ ମୋର ଅର୍ଦଲି। ଆଗୋ, ଆଗୋ, ମତ ଗୋ, ମତ ହାଡ଼େ। ଦେଖୁଥ ଖାଲି କେନ୍ତା ମତବେ ଯେ। ହଏ। ଆଗୋ ବାରି ବାଇଗଣ ଉଲି ମା ମାନେ, ଆଶାଲେ ଫୁଟେ ମୋରି ଗୋ, ତୁମ ଠାନେ ମୋର ଅର୍ଦଲି। ଯଦି ଭାବ ମତେ ଝିଅଟେ ବୋଲି ଗୋ, ବୁହେନ୍ତେ ବୋଲି ଗୋ ନିଜର ବୋଲି। ଏ ସଭେ ଦିଅ ଥରେ ହୁଲାହୁଲି ଗୋ ମା ପଡୁଚୁଲି। ଏ ସଭେ ଦିଅ ଥରେ ହୁଲାହୁଲି ଗୋ ମା ପଡୁଚୁଲି। ଏ ସଭେ ଦିଅ ହୁଲାହୁଲି ଗୋ ଦିଅ ହୁଲାହୁଲି। ସଭେ ଦିଅ ହୁଲାହୁଲି ଗୋ ଦିଅ ହୁଲାହୁଲି। ସଭେ ଦିଅ ଥରେ ହୁଲାହୁଲି ଗୋ ମା ପଡୁଚୁଲି। ଏ ସଭେ ଦିଅ ଥରେ ହୁଲାହୁଲି ଗୋ ମା ପଡୁଚୁଲି। ଆଗୋ ବାପା ଭାଇ କୁହ ହରି ହରି ବୋଲ। ମା ମାନେ ହୁଲାହୁଲି ଗୋ, ମା ମାନେ ହୁଲାହୁଲି। ମାମୁଁ ଗୋ, ସେ ବାପା ଗୁଟେ ଆସିକରି ଆମର ରାଧା ଭୂମିକାରେ ଏବଂ ବାଣୀ ଭୂମିକାରେ କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ମା ମାତୃଶକ୍ତି ଘଣ୍ଟ ଗୁଟେ ରଖିଥ ବୋଲାଙ୍ଗ ଦେବା। ଧନ ଜନ ଗୋପଲକ୍ଷ୍ମୀରେ ଘର ପରିପୂର୍ଣ୍ଣ ହଉ ବୋଲାଙ୍ଗ ଦେବା। ଆହୁରି ବାରେ ପିଲା। ଆଗୋ ବାପା ଭାଇ କୁହ ହରି ହରି ବୋଲ। ମା ମାନେ ହୁଲାହୁଲି ଗୋ, ମା ମାନେ ହୁଲାହୁଲି। ରାଧା ବାଣୀ ଆମେ ଯାଉଛୁ ଚାଲି, ବାପା ମାନେ ଗୋ, ମା ମାନେ ଗୋ। ଏବେ ଆସିବେ ଶ୍ରୀ ବନମାଳୀ। ଗୋ, ସେ ତ ମୁରଲୀଧାରୀ। ଫେରେ ଆସିବେ ଶ୍ରୀ ବନମାଳୀ ଗୋ, ସେ ତ ମୁରଲୀଧାରୀ। ସେ ତ କରିବେ କେଳି, ସେ ତ କରିବେ କେଳି, ସେ ତ କରିବେ କେଳି, ସେ ତ କରିବେ କେଳି। ଏବେ ଆସିବେ ଶ୍ରୀ ବନମାଳୀ ଗୋ, ସେ ତ ମୁରଲୀଧାରୀ। ଏବେ ଆସିବେ ଶ୍ରୀ ବନମାଳୀ ଗୋ, ସେ ତ ମୁରଲୀଧାରୀ।